ຖືກນາຍຈ້າງກັກຂັງ ແລະ ໄມ່ຈ່າຍເງິນຄ່າແຮງ. ກາບສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງທາງຝັ່ງລາວ, ຝັ່ງໄທ ແລະ ທາງຕ່າງປະເທດເນາະ. ມື້ນີ້ກະນ້ອງນ້ອຍມີເລື່ອງຊິມາເລົ່າສູ່ພີ່ນ້ອງ FC ໄດ້ເບິ່ງ ໄດ້ຟັງ ໄດ້ຊົມນຳກັນ ພີ່ນ້ອງເອີຍ. ຫຼັງຈາກທີ່ນ້ອງນ້ອຍເນາະ ໄດ້ໄປທຳງານຢູ່ຝັ່ງໄທ ໄດ້ເດີນທາງໄປໄທນະ ວັນທີ 26 ພຶດສະພາເນາະພີ່ນ້ອງ. ຫຼັງຈາກນັ້ນກະຕັ້ງໃຈວ່າ ຊິໄປທຳງານເນາະ ຊິໄປທຳງານຫາເງິນກັບແຟນ ພີ່ນ້ອງເອີຍ. ໄປແລ້ວກະບໍ່ຄິດວ່າໂຕເອງຊິໄປເຈີເລື່ອງທີ່ມັນແບບ ເຈີຄົນແບບໃຈຮ້າຍ ພີ່ນ້ອງເອີຍເນາະ. ເຮົາກະດ້ວຍຄວາມທີ່ຄອບຄົວເນາະ ກະບໍ່ມີບໍ່ຫຍັງ ກະຢາກໄປຫາຜ່ອນຄາຍເລື່ອງລາຍຈ່າຍເນາະພີ່ນ້ອງ. ພັດໄປເຈີເລື່ອງແບບນີ້ພັດແຮງເຕັກ ພີ່ນ້ອງເອີຍ. ດຽວນ້ອງນ້ອຍຊິມາເລົ່າສູ່ຟັງເນາະ. ຄືນ້ອງນ້ອຍນະ ໄດ້ໄປທຳງານຢູ່ຝັ່ງໄທເນາະ ຫາງານເອງເດີພີ່ນ້ອງ. ນ້ອງນ້ອຍກໍເຫັນເພິ່ນໂພສລົງວ່າ ຢາກໄດ້ມືສົ້ມຕຳເນາະ ແລ້ວກະຢາກໄດ້ພໍ່ຄົວແມ່ຄົວ. ນ້ອງນ້ອຍກໍໄດ້ສະໝັກໄປ ກໍໄປເຈີຮ້ານສົ້ມຕຳນີ້ແຫຼະພີ່ນ້ອງ ເພິ່ນຮັບສະໝັກ ເພິ່ນວ່າມີທີ່ພັກໃຫ້ ແລ້ວກໍມີອາຫານໃຫ້ສອງມື້ເນາະ. ກ່ອນທີ່ຈະຕັດສິນໃຈໄປນະ ດ້ວຍເງິນເຮົາມັນກໍບໍ່ມີທີ່ຈະໄປເຊົ່າຫ້ອງຢູ່ເນາະ ເຮົາກໍຄືວ່າ ກໍໂອເຄວ່າ ແຕ່ໃນທີ່ເພິ່ນໂພສລົງນະ ເພິ່ນບໍ່ໄດ້ບອກເລື່ອງຄ່າແຮງເນາະ ເພິ່ນມີແຕ່ບອກວ່າມີທີ່ພັກໃຫ້ ແລ້ວກະມີເຂົ້າໃຫ້ສອງມື້ ກໍໄປ ກໍຕັດສິນໃຈໄປ. ຕັ້ງແຕ່ບາງພີໄປຫາປິ່ນເກ້າເນາະ ນ້ອງນ້ອຍເດີນທາງໄປມື້ນັ້ນ ເຮົາກັບເພິ່ນໃຫ້ໄປສະໝັກຢູ່ໜ້າຮ້ານໂຕກຽວ ບໍ່ໃຫ້ແບບໂທສະໝັກເນາະ. ເຮົາກໍເລີຍວ່າ ເວົ້າກັນກັບແຟນວ່າ ແນວໃດເຮົາກໍຕ້ອງໄດ້ໄປ ເພາະວ່າເຮົາວ່າງງານຫຼາຍອາທິດແລ້ວເນາະ ຄັນຢູ່ຕໍ່ໄປມັນກະ ເງິນເຮົາກະຊິເບິດລົງ ລ່ອຍຫຼໍລົງເນາະ. ກ່ອນຈະຕັດສິນໃຈພາດຽວໄປສະໝັກຮຽບຮ້ອຍເນາະ ເພິ່ນກະ ມື້ນັ້ນກະມີຄົນໄປສະໝັກນຳກັນ ເພິ່ນກະບໍ່ເຮັດພີ່ນ້ອງ ບໍ່ຮູ້ວ່າເພິ່ນມີເຫດຜົນອີ່ຫຍັງເນາະ ເພິ່ນກະບໍ່ມາມື້ນະ. ນ້ອງນ້ອຍກັບແຟນກໍເລີຍໄດ້ເຂົ້າໄປເຮັດວຽກ. ນ້ອງນ້ອຍນະໄດ້ເປັນມືສົ້ມຕຳ ສ່ວນແຟນຂອງນ້ອງນ້ອຍນະ ໄດ້ເປັນເຮັດຢຳເນາະ ຢູ່ໃນຮ້ານ. ນ້ອງນ້ອຍກໍເຮັດງານ ເຮັດເປັນສົ້ມຕຳ ແຕ່ວ່າເຮັດງານມື້ທຳອິດເນາະ ເຂົ້າໄປປຶບ ແລະມີເອື້ອຍຜູ້ໜຶ່ງເນາະ ທີ່ເພິ່ນເປັນຢູທູບເບີແຫຼະພີ່ນ້ອງ ຊື່ວ່າເອື້ອຍນ້ຳຫັ້ນນະ ເພິ່ນລະບອກນ້ອງນ້ອຍວ່າ ຖາມວ່າຊັ້ນຊະ ອັນ ເຈົ້າຮູ້ຢູ່ບໍ່ວ່າເພິ່ນຫັກເງິນຄ່າປະກັນຄົນລະ 1800? ນ້ອງນ້ອຍກໍເລີຍວ່າຕົກໃຈ ເອົ້າ ເງິນຄ່າອີ່ຫຍັງວະ ຄ່າປະກັນ ແບບວ່າເຮົາຢູ່ໃນທີ່ພັກຫັ້ນນະ ແລະ ຄ່າແຮງມື້ເທົ່າໃດຊະ? ຄ່າແຮງມື້ລະ 360 ເນາະ 15 ມື້ເງິນອອກເທື່ອໜຶ່ງ ເພິ່ນວ່າ. ນ້ອງນ້ອຍກໍເລີຍວ່າຕົກໃຈວ່າ ເອົ້າ ເພິ່ນຫັກເຮັດຫຍັງວະ ເພິ່ນບໍ່ໄດ້ບອກໃນຕອນທີ່ເຮົາໄປສະໝັກງານເນາະ. ປົກກະຕິກໍຕ້ອງບອກ ຈົນວ່າຮັບເງິນພຸ້ນຈັ່ງວ່າບອກເນາະ. ແລ້ວກໍເພິ່ນບໍ່ໄດ້ບອກເອງໃດ໋ ຄົນຢູ່ໃນຮ້ານນະບອກເຮົາ ເຮົາກໍເລີຍວ່າບໍ່ໄດ້ຖາມອີ່ຫຍັງ ກໍຫັກແລ້ວກໍຫັກໄປວ່າ. ເພິ່ນເວົ້າວ່າມື້ໃດທີ່ເຮົາລາອອກນະ ເພິ່ນຈະໃຫ້ທຸກບາດທຸກສະຕາງເນາະ. ກໍເລີຍວ່າຍອມພີ່ນ້ອງ ຮັບເງິນເນາະ. ນ້ອງນ້ອຍເຮັດງານມາວັນທີ 15 ເນາະ 15 ມື້ ແລະ ສອງຄົນເຮົານະຈະໄດ້ປະມານໝື່ນກວ່າບາດເນາະ ແລະເພິ່ນຫັກໄປ 1800 ຕົກຢູ່ປະມານ 3600 ເນາະ ຕະກີ້ເນາະ. ຄົນລະ 1800 3600 ກໍເຫຼືອເງິນຢູ່ປະມານ 7000 ກວ່າບາດ ສອງຄົນ. ແລ້ວກະໄດ້ເງິນມາຊື້ອັນແນວຢູ່ແນວກິນ ແລ້ວກະແນວຢູ່ແນວກິນຕອນແລງເນາະ ແລ້ວກະເຄື່ອງໃຊ້ສອຍ ບໍ່ວ່າຈະເປັນແຟັບ ເປັນສະບູ ເປັນອີ່ຫຍັງ ເຄື່ອງໃຊ້ຕ່າງໆຫັ້ນນະພີ່ນ້ອງ. ແລ້ວກະຢູ່ຕໍ່ມາເນາະ ຢູ່ຕໍ່ມາແລ້ວກະເພິ່ນນະບໍ່ຈ່າຍເງິນເຮົາພີ່ນ້ອງ. ຮອດມື້ຮັບເງິນບໍ? ແມ່ນ ບໍ່ຈ່າຍເງິນເຮົາ ແລ້ວເຮົາກໍເລີຍວ່າຂໍລາອອກ. ຮອດມື້ຮັບເງິນຮອບທີສອງ. ແມ່ນ. ເພິ່ນລະບໍ່ຈ່າຍ. ເຮົາຂໍລາອອກ ຂໍລາອອກແລ້ວເພິ່ນເວົ້າວ່າ ເພິ່ນບໍ່ໄດ້ເວົ້ານ້ຳສຽງແບບນີ້ເນາະ ເວົ້ານ້ຳສຽງແບບຢາກຮ້າຍ ແບບວ່າຂຶ້ນສຽງ. ແມ່ນ ຕອນນັ້ນນະ ເປັນຕອນເຊົ້າ ຕອນເຊົ້າແບບປະມານ 10 ໂມງ ນ້ອງນ້ອຍກໍຈັດຂອງຮຽບຮ້ອຍແລ້ວ ເວົ້າກັນກັບແຟນວ່າເຮົານະແບບວ່າ ເພິ່ນໄດ້ໄປຮ້ອງໄປຄຸຍທຳອິດເນາະ ນ້ອງນ້ອຍກໍອອກໄປຄົນດຽວກ່ອນ ກໍເພິ່ນເວົ້າວ່າ ນີ້ຈະອອກໄດ້ຍັງໄງ ເພິ່ນວ່າເນາະ ແບບໄມ່ໃຫ້ອອກ ປະມານນີ້ເນາະ ບໍ່ໃຫ້ອອກເດັດຂາດ ແຕ່ວ່າ ເພິ່ນຫາບໍ່ຈ່າຍຄ່າແຮງຫັ້ນນະ. ບໍ່ໃຫ້ອອກເດັດຂາດ. ເພາະວ່າເພິ່ນເວົ້າວ່າ ນ້ອງນ້ອຍກັບນ້ຳເພັດນະ ມາຮຽນຮູ້ສູດໃນຮ້ານເພິ່ນຫັ້ນນະ. ນ້ອງນ້ອຍກໍເລີຍວ່າ ເອົ້າ ຕົກໃຈແລ້ວໄດ້ຍິນແບບນີ້ເນາະພີ່ນ້ອງ. ນ້ອງນ້ອຍກໍເລີຍວ່າ ແນວໃດນ້ອງນ້ອຍກໍຕ້ອງອອກໃຫ້ໄດ້ວ່າ ເພາະວ່າເຂົາບໍ່ຈ່າຍເງິນ. ຍັງໄງກໍຕ້ອງອອກໃຫ້ໄດ້ເນາະ ແລະ ທຳອິດແຫຼະເພິ່ນເວົ້າໃສ່ນ້ອງນ້ອຍ ແລ້ວເພິ່ນລະຍ່າງໜີ. ທຳອິດນ້ອງນ້ອຍກໍເລີຍຍ່າງເຂົ້າໄປໃນຮ້ານຄືເກົ່າ ແລະ ທາງພະນັກງານເນາະ ເພິ່ນລະຖາມວ່າ ເປັນຈັ່ງໃດວ່າເຈົ້າໄປຂໍລາອອກນຳເພິ່ນ? ນ້ອງນ້ອຍລະວ່າເພິ່ນບໍ່ຈ່າຍຄ່າແຮງ ແລະກະເພິ່ນນະບໍ່ຢາກໃຫ້ອອກຫັ້ນນະ. ບໍ່ຢາກໃຫ້ອອກ ແຕ່ວ່າບໍ່ຈ່າຍເງິນ. ແລະຢາກໃຫ້ເຮັດງານຕໍ່ໄປ. ເຂົາເຈົ້າກໍເລີຍວ່າ ເອົ້າ ລາວຄືເປັນແບບນີ້ຫວາເນາະ. ເຂົາກໍຕົກໃຈ. ນ້ອງນ້ອຍກໍເລີຍວ່າ ນ້ອງນ້ອຍຫັ້ນບໍ່ຢາກຢູ່ແລ້ວວ່າ ແນວໃດກໍຕ້ອງອອກໃຫ້ໄດ້ວ່າ. ກໍເລີຍວ່າເພິ່ນ ເຈົ້າຂອງຮ້ານຮ້ອງໄປອອກເທື່ອທີສອງ ນ້ອງນ້ອຍກໍເລີຍພາແຟນອອກໄປຟັງນຳກັນເນາະ. ໃນລະຫວ່າງທີ່ຄຸຍກັນຫັ້ນນະພີ່ນ້ອງ ນ້ອງນ້ອຍໄດ້ອັດບັນທຶກສຽງໄວ້ເນາະ ເພື່ອເປັນຫຼັກຖານ ບາງທີວ່າເກີດເລື່ອງຫຍັງຂຶ້ນ ກ່ຽວກັບເຮົາແບບໂດນທຳຮ້າຍນັ້ນນີ້ນີ້ນັ້ນເນາະ ເຮົາຈັ່ງມີຫຼັກຖານ ເອົາໄວ້ໃຫ້ຄົນທີ່ເພິ່ນມາເຫັນໂທລະສັບເຮົານັ້ນເນາະ. ກໍເລີຍຄຸຍກັນ ເພິ່ນກໍເລີຍວ່າບໍ່ໃຫ້ອອກນັ້ນນີ້ນີ້ນັ້ນ ຖ້າມຶງຊິໄປກໍຄືໄປເກັບເຂົ້າຂອງອອກຈາກຫັ້ນ ແລ້ວກໍໄປແຕ່ໂຕ ເພິ່ນວ່າ ເງິນຈັກບາດກໍຊິບໍ່ໃຫ້. ນ້ອງນ້ອຍກໍເລີຍນ້ຳຕາໄຫຼເລີຍພີ່ນ້ອງຕອນນະ. ນ້ອງນ້ອຍກໍເລີຍວ່າ ໂອ້ຍ ຂໍຊະວ່າ ຄັນ ໃຫ້ເວົ້ານ້ຳສຽງໂຕທີ່ຕອນເພິ່ນເວົ້າເນາະ ນ້ຳສຽງ ນີ້ ຖ້າຈະໄປກໍໄປແຕ່ຕົວເລີຍ ກູຈະໄມ່ໃຫ້ມຶງສັກບາດ ຈະໄມ່ໃຫ້ແກສັກບາດ ເທີ ຈະໄປກໍໄປແຕ່ຕົວ ໄປເກັບເຂົ້າຂອງອອກຕອນນີ້ເລີຍ ເພິ່ນວ່າ. ນ້ອງນ້ອຍກໍເລີຍວ່າ ເອີ ຄັນຊິບໍ່ໃຫ້ອີ່ຫຼີກະຂໍຊະ ຂໍຄ່າລົດຊະ ນ້ອງນ້ອຍວ່າ. ນ້ອງນ້ອຍກະມາເຮັດວຽກນີ້ກະບໍ່ໄດ້ມາຂໍເຮັດ ບໍ່ໄດ້ມາແບມືຂໍ ນ້ອງນ້ອຍວ່າ. ເວົ້າໄປນຳ ສຽງມັນກະສັ່ນໄປນຳຫັ້ນນະພີ່ນ້ອງ ນ້ຳຕາກະໄຫຼ ບໍ່ມີຄວາມເປັນຄົນເລີຍພີ່ນ້ອງ. ນ້ອງນ້ອຍແນມເບິ່ງໜ້າເຈົ້າຂອງຮ້ານນະເນາະ ຄົນທີ່ເຮັດງານຢູ່ຫັ້ນເພິ່ນກະຫຼຽວອອກມາເບິ່ງ ແລ້ວກະຕົກໃຈແຫຼະພີ່ນ້ອງ ແບບມັນເກີດເລື່ອງແບບນີ້ຂຶ້ນ. ຕອນນັ້ນຢູ່ໃນຮ້ານບໍ່ຕອນນັ້ນ? ຢູ່ທາງນອກຮ້ານຫັ້ນນະ. ອໍ ນ້ອງນ້ອຍກໍເລີຍວ່າ ເຈົ້າຂອງຮ້ານເວົ້າແບບວ່າ ແບບໄປເລີຍ ໄມ່ໃຫ້ຈັກບາດ ນັ້ນນີ້ນັ້ນ ຄືເວົ້າຄຳຂາດແລ້ວວ່າບໍ່ໃຫ້ເຮົາຈັກບາດພີ່ນ້ອງ. ນ້ອງນ້ອຍກໍເລີຍວ່າຍ່າງເຂົ້າມານ້ຳຕາໄຫຼ ແລ້ວກໍຖອດຜ້າກັນເປື້ອນອອກເນາະ ແລ້ວກໍເຂົ້າມາຈູງມືນ້ຳເພັດເຂົ້າມາວ່າ ໄປວ່າ ແນວໃດເຮົາກໍໄປ ເພາະວ່າເກີດມາບໍ່ເຄີຍມີໃຜເຮັດນຳເຮົາແບບນີ້ຈັກເທື່ອພີ່ນ້ອງເອີຍ. ອັນນີ້ເປັນການເຂົ້າກຸງເທບຄັ້ງແລກ ໄປເຮັດງານບ່ອນແລກເນາະພີ່ນ້ອງ ທີ່ນ້ອງນ້ອຍໄປສະໝັກງານ ແລ້ວກໍໄປເຮັດງານ ແລ້ວກໍເຈີເຫດການແບບນີ້ພີ່ນ້ອງ ຖືວ່າຮຸນແຮງໃດ໋ ສຳລັບເຮົາຫັ້ນນະ. ທຳອິດກໍວ່າຊິຈົບສ່ຳນັ້ນເນາະ ວ່າຊິລີບມາເກັບຂອງ ແລ້ວກໍຊິອອກຈາກຫັ້ນໃຫ້ໄວທີ່ສຸດ. ຍັງບໍ່ຈົບພີ່ນ້ອງ ຍັງບໍ່ຈົບສ່ຳນີ້. ພາດຽວຈ້າງແທັກຊີມາບ່ອນພັກ ແລ້ວກະຂຶ້ນມາເກັບຂອງ ແລ້ວເພິ່ນກະໃຫ້ລູກນ້ອງເພິ່ນຂຶ້ນມາຄົນໜຶ່ງ ມາວ່າ ເອົາພາສະປອດມາວ່າ ເອົາພາສະປອດມາ ດຽວຈະເອົາມາຖ່າຍຮູບ. ນ້ອງນ້ອຍກໍເລີຍວ່າບໍ່ຢາກໃຫ້ ຢາກຍຶດພາສະປອດໄວ້ພີ່ນ້ອງ. ເອີ ເພິ່ນເວົ້າວ່າຊິເອົາພາສະປອດໄປຖ່າຍຮູບ ເພາະວ່າ ແມ່ນ ນ້ອງນ້ອຍກໍເລີຍບໍ່ເຊື່ອວ່າຊິເອົາພາສະປອດໄປເຮັດຫຍັງ ເພາະວ່ານ້ອງນ້ອຍນະພົ້ນສະພາບຈາກການເປັນພະນັກງານຈາກຮ້ານນີ້ແລ້ວ ນ້ອງນ້ອຍເວົ້າ. ອາດຈະພູດເປັນຄັ້ງສຸດທ້າຍວ່າ ຈະໃຫ້ຫຼືໄມ່ໃຫ້ວ່າ ຕອບມາແຄ່ນັ້ນ ຄ້າຍໆ ວ່າຢາກຍຶດພາສະປອດເຮົາຫັ້ນນະ ຕອບມາແຄ່ນັ້ນວ່າ. ນ້ອງນ້ອຍກໍເລີຍເວົ້າກັບແຟນວ່າ ບໍ່ໃຫ້ເດີວ່າ ບໍ່ໃຫ້ວ່າ ຕອບມາແຄ່ນັ້ນ ຍັງຈ້ອງຢູ່ຫັ້ນຢູ່ໃດ໋ ຕອບມາຄຳດຽວວ່າ ນ້ອງນ້ອຍກໍເລີຍວ່າ ໄມ່ໃຫ້ວ່າ ໂອເຄວ່າ ລົງໄປລັອກປະຕູທາງລຸ່ມເລີຍພີ່ນ້ອງ. ເພາະວ່ານ້ອງນ້ອຍຢູ່ຊັ້ນ 3 ເນາະ. ໂອ້ ເພິ່ນໃຫ້ພະນັກງານຢູ່ຊັ້ນ 3 ລົງ ນ້ອງນ້ອຍກໍຄິດໄວ້ແລ້ວໃນໃຈວ່າມັນຕ້ອງລົງໄປລັອກປະຕູວ່າ. ບາດແລ້ວເກັບເຂົ້າຂອງຮຽບຮ້ອຍ ເຮົາກໍພາກັນຍ່າງລົງໄປ ມືດຕຶບເລີຍພີ່ນ້ອງ ທາງລຸ່ມ ມືດຕຶບເລີຍ. ຫັ້ນເດ້ວ່າ ເຈົ້າເຊື່ອຂ້ອຍບໍ່ວ່າມັນລົງໄປລັອກປະຕູເຮົາອີ່ຫຼີວ່າ. ນ້ອງນ້ອຍກໍຕົກໃຈແລ້ວພີ່ນ້ອງ ຫົວໃຈສັ່ນຕຶບໆໆໆແລ້ວຕອນນະ. ແລ້ວເຫັນແລ້ວເຈົ້າຂອງຮ້ານນະ ເພິ່ນມາກັບລູກນ້ອງເພິ່ນສອງຄົນນະ ຜູ້ຍິງຄົນໜຶ່ງ ຜູ້ຊາຍຄົນໜຶ່ງ ກໍເລີຍມາເວົ້າ ຕົບໂຕະໃສ່ນ້ອງນ້ອຍອີກ. ຖຽງນ້ອງນ້ອຍຕາສວດ ແລ້ວກໍມາດຶງເອົາໂທລະສັບໃນມືນ້ອງນ້ອຍວ່າ ລົບຫຼັກຖານທັງໝົດດຽວນີ້ວ່າ. ນ້ອງນ້ອຍກໍດຶງກັບຄືນມາພີ່ນ້ອງ ທຳອິດ ແລະລູກນ້ອງເພິ່ນນະ ຕາສັກໃສ່ນ້ຳເພັດເນາະ ຢ້ານນ້ຳເພັດນະຖ່າຍຕອນທີ່ອັນເພິ່ນເວົ້າໃສ່ຕອນນັ້ນຫັ້ນນະ. ນ້ອງນ້ອຍກໍດຶງກັບມາ ແນວໃດກໍບໍ່ໃຫ້ ນ້ອງນ້ອຍວ່າເນາະ. ຕອນນັ້ນກໍສັ່ນ ແລ້ວກໍນ້ຳຕາກໍໄຫຼແຫຼະພີ່ນ້ອງ. ເຮົາຢ້ານຫັ້ນນະ ເຮົາຢ້ານວ່າເຮົານະເປັນອັນຕະລາຍເນາະ. ຕອນນັ້ນກໍຄິດໃສ່ໜ້າຄອບຄົວ ຄິດໃສ່ໜ້າແມ່ ຄິດວ່າ ເອີ ຊິບໍ່ເຫັນໜ້າແມ່ອີກແລ້ວບໍ່ວະພີ່ນ້ອງ. ເຮົາກໍເລີຍວ່າ ເພິ່ນລະເວົ້າວ່າ ຖ້າບໍ່ຍອມໃຫ້ລົບ ແລ້ວກະບໍ່ເອົາພາສະປອດມາໃຫ້ເນາະ ເພິ່ນຊິບໍ່ປ່ອຍເຮົາພີ່ນ້ອງ ເພິ່ນຊິແຈ້ງຕຳຫຼວດມາຈັບເຮົາຕອນນີ້ ເພິ່ນວ່າ. ນ້ອງນ້ອຍກະບອກວ່າ ຈ້າງມາໂລດຕຳຫຼວດ ນ້ອງນ້ອຍບໍ່ເຮັດ ບໍ່ເຄີຍເຮັດຫຍັງຜິດ ບໍ່ເຄີຍເອົາຂອງໃຜ ນ້ອງນ້ອຍວ່າ ບໍ່ເຄີຍຄົດໂກງໃຜ ນ້ອງນ້ອຍເວົ້າແບບນີ້ພີ່ນ້ອງ. ເພິ່ນເວົ້າວ່າເພິ່ນນະຮູ້ຈັກກັບຜູ້ກອງເນາະ ຜູ້ກອງຕົວຊໍພີ່ນ້ອງ ຊິເອົາມາຈັບເຮົາມື້ນັ້ນ. ນ້ອງນ້ອຍກະຢ້ານເນາະ ຢ້ານແບບນ້ອງນ້ອຍເປັນອັນຕະລາຍ ແລ້ວກະນ້ຳເພັດແດ່ເນາະ ກະເລີຍຍອມໃຫ້ເພິ່ນເອົາໂທລະສັບໄປ ໄປລົບ ລົບ ເພິ່ນກະ ໄປລົບ ລົບທຸກຢ່າງ ສຽງທີ່ບັນທຶກໄວ້ ແລ້ວກະວິດີໂອທີ່ບັນທຶກໄວ້. ແມ່ນ ແລ້ວກະນ້ອງນ້ອຍກະຍອມເອົາພາສະປອດໃຫ້ຖ່າຍເນາະ ຖ່າຍປຶບແລ້ວ ແລ້ວກະນ້ອງກະເອົາຄືນມາຢ່າງໄວເລີຍ ເພາະວ່າເຮົາຢ້ານອັນເຂົາເອົາພາສະປອດເຮົາໄປເນາະ. ເພິ່ນກໍເລີຍວ່າ ຖ້າບໍ່ຍອມໃຫ້ເຂົາຖ່າຍ ເຂົາຊິບໍ່ປ່ອຍເຮົາຫັ້ນນະພີ່ນ້ອງ. ແມ່ນ ກໍເລີຍວ່າ ເອົ້າ ຍອມໃຫ້ຖ່າຍແລ້ວ ເປີດປະຕູໃຫ້ເນາະ ນ້ອງນ້ອຍກໍບອກວ່າ ເປີດປະຕູໃຫ້ດຽວນີ້. ເພິ່ນກໍຍອມເປີດ ຍອມເປີດກໍຍັງບໍ່ຢຸດອີກໃດ໋. ນ້ອງນ້ອຍຫຼັງຈາກທີ່ໄດ້ໂທລະສັບກັບຄືນມາເນາະ ນ້ອງນ້ອຍກໍໄດ້ກົດລຽກລົດພີ່ນ້ອງ ລຽກລົດແທັກຊີມາໃຫ້ໄວໆ. ຫຼັງຈາກທີ່ອອກມາໄດ້ ເພິ່ນກໍຍາດເອົາໂທລະສັບອີກເທື່ອໜຶ່ງ. ເວົ້າວ່າ ດຽວຊິຍຶດໄວ້ກ່ອນໂທລະສັບນີ້ ເພິ່ນເວົ້າ. ອັນ ນ້ອງນ້ອຍກໍເລີຍວ່າ ເອົ້າ ຂໍຊະໂທລະສັບຫັ້ນ ເພາະວ່າບໍ່ມີໂທລະສັບຕິດຕໍ່ທາງເອື້ອຍທາງນ້ອງທາງຄອບຄົວແຫຼະ ນ້ອງນ້ອຍວ່າເນາະ. ຈະໄປທີ່ໄຫນ ດຽວຈະສົ່ງໄປໃຫ້ ເພິ່ນວ່າ. ເອີ ດຽວຈະສົ່ງໄປໃຫ້ທີຫຼັງ ປະມານນີ້ແຫຼະ ນ້ຳສຽງພີ່ນ້ອງ. ນ້ອງນ້ອຍກໍເລີຍວ່າ ຂໍອ້ອນຂໍວອນ ຄັນບໍ່ໃຫ້ອີ່ຫຼີ ນ້ອງນ້ອຍຊິຍາດເອົາພີ່ນ້ອງມື້ນະ. ກໍເລີຍວ່າ ຕັດສິນໃຈລອງຂໍເບິ່ງກ່ອນວ່າ ຂໍ ບາດແລ້ວນ້ອງນ້ອຍກໍຂໍວ່າ ຖ້າບໍ່ໃຫ້ອັນເງິນເລີຍກໍຂໍຄ່າລົດຊະ ນ້ອງນ້ອຍວ່າ. ຈັກ ນ້ອງນ້ອຍກໍບໍ່ໄດ້ເອີ່ຍດອກເທົ່າໃດ ຂໍຄ່າລົດ ໄມ່ໃຫ້ສັກບາດ ເພິ່ນເວົ້າ ຈະໄມ່ໃຫ້ສັກບາດເລີຍ ເພິ່ນວ່າ. ບໍ່ໄດ້ຂຶ້ນສຽງບໍ? ຂຶ້ນສຽງ ທຸກຢ່າງທີ່ເວົ້າກັບນ້ອງນ້ອຍນະ ຂຶ້ນສຽງ ແລ້ວກະຖຽງນ້ອງນ້ອຍຈົນຕາສວດພີ່ນ້ອງ. ຢ້ານບໍ່ແພ້ເຮົາຫັ້ນນະ. ເຈົ້າຂອງຮ້ານໄດ໋ຫະ? ເຈົ້າຂອງຮ້ານເລີຍ. ຮ້ານ ເຮົາຊິບໍ່ເອີ່ຍເນາະວ່າຮ້ານໃດ ແຕ່ ວ່າເຈົ້າຂອງຮ້ານເປັນຜູ້ຍິງເດີພີ່ນ້ອງ. ຮ້ານທີ່ນ້ອງນ້ອຍໄປເຮັດງານຄັ້ງແລກ ແມ່ນ ທີ່ເຂົ້າກຸງເທບຫັ້ນແຫຼະ. ແລ້ວກະໃນເວລາທຳງານຫັ້ນນະພີ່ນ້ອງ ນ້ອງນ້ອຍຊິເວົ້າສູ່ຟັງ ມັກເວົ້າແຊະພະນັກງານ ຈັກວ່າເວົ້າໃສ່ເຮົາ ຫຼືວ່າເວົ້າໃສ່ໃຜບໍ່ຮູ້ ມີແຕ່ເວົ້າວ່າ ລະວັງປາກແຕກນະ ຄົນບາງຄົນ. ອີກແມ່ຄົນໜຶ່ງເພິ່ນລະເວົ້າວ່າ ໃຊ່ອັນໃນຂ່າວເມື່ອຄືນນີ້ໃຊ່ໄໝແມ່ ວ່າ ຄົນບາງຄົນນີ້ແຫຼະວ່າ ລະວັງປາກຈະແຕກ. ເວົ້າບໍ່ມ່ວນພີ່ນ້ອງ ເວລາໃນການທຳງານນີ້ກະເວົ້າກັບຜູ້ໃດກໍຕາມ ຖ້າບໍ່ໄດ້ໃຈເພິ່ນນີ້ນະ ເວົ້າບໍ່ມ່ວນ. ຄັນດີໃຜຊິບໍ່ຢາກຢູ່ພີ່ນ້ອງເອີຍເນາະ. ອັນນີ້ເພື່ອນຮ່ວມງານຫັ້ນດີເບິດພີ່ນ້ອງເອີຍ ມີແຕ່ແນວດຽວນີ້ລະບໍ່ດີ. ກໍເລີຍວ່າ ສາທຸ ເທວະບຸດເທວະດາປົກປັກຮັກສາຄຸ້ມຄອງ. ມື້ນັ້ນກໍໄດ້ອອກມາພີ່ນ້ອງ ໄດ້ອອກມາ ລົດແທັກຊີມາຈອດປຶບ ລົດແທັກຊີກໍແນມເບິ່ງ ນ້ອງນ້ອຍກະ ພີ່ລໍໜູສັກພັກນະ ເພິ່ນວ່າ. ອໍ ໄດ້ຄັບ ໄດ້ຄັບ ເພິ່ນວ່າ. ເພິ່ນກໍມາຈອດໄກຢູ່ຫວ່າງຫັ້ນເລີຍໄດ໋ພີ່ນ້ອງ. ນ້ອງນ້ອຍກໍເລີຍວ່າ ເອົາ ເອີ້ນໃສ່ບໍ? ເອີ້ນໃສ່ແຕ່ເທິງພີ້. ບໍ່ ນ້ອງນ້ອຍໄດ້ລົງມາໜ້າອາພາດເມັນແລ້ວມື້ນັ້ນ ຕອນນັ້ນ. ນ້ອງນ້ອຍກໍເລີຍເອົາອັນກະເປົາໄປຂຶ້ນຮຽບຮ້ອຍພີ່ນ້ອງ ກໍເລີຍວ່າ ລໍໜູສັກພັກນະພີ່ນະ. ເພິ່ນກໍເລີຍວ່າ ໄດ້ຄັບ ວ່າ. ເພິ່ນກໍຢ້ານແທັກຊີເວົ້າວ່າອັນ ເພິ່ນກໍຢ້ານແທັກຊີຄິດວ່າມັນເກີດເລື່ອງຫຍັງຂຶ້ນລະເນາະພີ່ນ້ອງ ກໍເລີຍວ່າຂໍໂທລະສັບຈັບປຶບ ແລ້ວນ້ອງນ້ອຍກໍຂຶ້ນລົດເລີຍ. ນ້ອງນ້ອຍຄິດວ່າ ເອີ ບໍ່ໄດ້ກໍຢ່າມັນຊະ ເງິນນະ ຄະແນນໂຕເອງນະຍັງມີລົມຫາຍໃຈຢູ່ ບໍ່ໂດນທຳລາຍເນາະ. ກໍເລີຍວ່າຕອນຂີ່ລົດມານັ້ນກະໄຫ້ພີ່ນ້ອງ ນ້ອງນ້ອຍກັບນ້ຳເພັດນີ້ກະວ່າ ເປັນຫຍັງເຂົາຄືເຮັດໃສ່ເຮົາແບບນີ້ ເຮົາກະເນາະ ໄປເປັນລູກຈ້າງເຂົາ ໄປຫາເງິນນັ້ນນີ້ນີ້ນັ້ນ ກະຍ້ອນຢາກໄດ້ຢາກກິນຫັ້ນລະພີ່ນ້ອງເອີຍ. ຄົນບໍ່ດີແບບນີ້ເຖິງຊິລວຍສ່ຳໃດ ນ້ອງນ້ອຍກະບໍ່ໄດ້ສະອອນພີ່ນ້ອງ. ເພາະວ່າຄົນເຮົາຕາຍໄປກະເອົາໄປບໍ່ໄດ້. ແຕ່ເຮົານີ້ບໍ່ເຄີຍຄິດເຮັດໃສ່ໃຜ ບໍ່ເຄີຍຄິດທຳຮ້າຍຜູ້ໃດເນາະ. ເງິນທີ່ມັນເອົາໄປມັນກໍບໍ່ລວຍດອກພີ່ນ້ອງ. ກໍຄິດເອົາສ່ຳນີ້ແຫຼະ. ພໍດີວ່ານ້ອງນ້ອຍນະ ຂີ່ລົດມາ ນ້ອງນ້ອຍກໍຫາງານໄປນຳເນາະໃນເຟສ ກໍເລີຍມາເຈີພີ່ທີ່ທຳງານອັນປັດຈຸບັນນີ້ແຫຼະ ພີ່ພຸດຊາເນາະ ທີ່ລ່າສຸດນີ້ເນາະ. ລ່າສຸດ ທີ່ເຮັດງານຢູ່ໃນຫ້າງແຖວລາດພ້າວ. ແມ່ນ ເປັນທີ່ທຳງານໃໝ່ເນາະ ກ່ອນທີ່ຈະກັບບ້ານ. ເພິ່ນໂພສລົງວ່າເພິ່ນຕ້ອງການພະນັກງານດ່ວນໆເນາະ. ເພາະວ່າເພິ່ນກຳລັງຊິເປີດຮ້ານໃໝ່ ກໍເລີຍທັກໄປສະໝັກເບິ່ງ ແລ້ວເພິ່ນກໍເວົ້າວ່າ ໜູພ້ອມມາສະໝັກ ພ້ອມມາສຳພາດງານວັນນີ້ໄໝ? ນ້ອງນ້ອຍກໍເລີຍວ່າພ້ອມ ກໍເລີຍພາກັນໄປຈອດຢູ່ແຖວເຊັນທຣັນອີສວິວເນາະ ເອົາກະເປົາໄວ້ຢູ່ຫັ້ນ ແລ້ວກະພາກັນເຂົ້າໄປສຳພາດ ກໍຜະເອີນວ່າໄດ້ງານ ພີ່ນ້ອງເອີຍ ມື້ນະ ສາທຸ ຄັນບໍ່ມີພີ່ພຸດຊາ ແຕ່ມື້ນັ້ນກະບໍ່ຮູ້ຊິໄປທາງໃດພີ່ນ້ອງ ເງິນກໍບໍ່ມີ. ກໍເລີຍວ່າສຳພາດງານໄດ້ ກໍໄດ້ງານ ໄດ້ເຮັດງານເລີຍວັນທີ 15 ເນາະ. ເລື່ອງນີ້ມັນເກີດຂຶ້ນຕອນວັນທີ 14 ມິຖຸນາເດີພີ່ນ້ອງ. ນ້ອງນ້ອຍກໍໄດ້ອອກມາຈາກຫັ້ນ ພໍດີວັນທີ 15 ກໍໄດ້ເລີ່ມງານເລີຍ. ງານໃໝ່ເນາະ ງານໃໝ່ ງານຂາຍເຟຣນຊ໌ຟຣາຍຢູ່ຫ້າງລາດພ້າວເນາະ. ແລະກະຫຼັງຈາກທີ່ໄດ້ງານ ນ້ອງນ້ອຍກະກັບນ້ຳເພັດກະອອກມາຫາຫ້ອງເຊົ່າເນາະ ມາຫາຫ້ອງເຊົ່າໃກ້ໆ ອັນເຊັນທຣັນຫັ້ນແຫຼະພີ່ນ້ອງ. ບໍ່ມີ ຫາແນວໃດກໍບໍ່ມີ ກໍເລີຍອະທິຖານວ່າ ໂອ້ຍ ສາທຸວ່າ ເທວະບຸດເທວະດາ ຄັນງານນີ້ຊິເປັນງານຂອງເຮົາອີ່ຫຼີ ກໍຂໍໃຫ້ຫາຫ້ອງໄດ້ເດີວ່າ. ກໍເລີຍຕັດສິນໃຈເນາະ ຫາຫຼາຍບ່ອນບໍ່ມີ ຕັດສິນໃຈໄປຖາມອັນປ້າທີ່ເພິ່ນຂາຍໝູປີ້ງເນາະ ຢູ່ຂ້າງໆ ອັນເຊເວັ່ນ ວ່າ ປ້າ ມີຫ້ອງພັກຢູ່ບໍ່ແຖວນີ້ວ່າ. ເພິ່ນກໍເລີຍວ່າ ມີຢູ່ໜູເອີຍວ່າ ມີຢູ່ຫ້ອງດຽວວ່າ ແຕ່ວ່າໜູຫັ້ນຊິຫຼັບໄດ້ບໍ່ ເພິ່ນວ່າ. ອັນ ຫຼັບໄດ້ເລື່ອງຫຍັງ? ນົກນ້ອຍກໍຖາມມັນ ປ້າຊ່ວຍເລົ່າໃຫ້ໜູຟັງໄດ້ບໍ່ວ່າ. ຫ້ອງນີ້ນະ ມັນເຄີຍມີຄົນຕາຍ ເພິ່ນເວົ້ານະ ເຄີຍມີຄົນຕາຍຢູ່ຫັ້ນ. ມີຄົນຕຸຍ. ເອີ ມີຄົນຕຸຍຢູ່ຫັ້ນ. ນົກນ້ອຍກໍເລີຍຄິດວ່າ ເພິ່ນ ກໍເລີຍຖາມໄປວ່າ ເພິ່ນຕຸຍຍ້ອນຫຍັງເນາະ? ກໍເລີຍຖາມ ເພິ່ນຕຸຍເປັນໂລກໄຕພີ່ນ້ອງ. ເພິ່ນຢູ່ກັບຄອບຄົວເພິ່ນເນາະ ລູກຄົນໜຶ່ງ ແລ້ວກະສາມີ. ເພິ່ນຕຸຍຍ້ອນວ່າເປັນໂລກໄຕ. ເອີ ກະນົກນ້ອຍກໍເລີຍຖາມແຟນວ່າ ເຈົ້າຢ້ານບໍ່? ເຈົ້າຢ້ານຢູ່ບໍ່? ເຮົາພໍຢູ່ໄດ້ບໍ່ວ່າ? ຄັນເຈົ້າບໍ່ຢູ່ ເຮົາກໍບໍ່ຢູ່ວ່າ. ແຟນກໍເລີຍວ່າ ຂ້ອຍບໍ່ຢ້ານວ່າ. ຖ້າໃຫ້ໜູຕັດສິນໃຈ ແລ້ວປ້າຈະ ອັນ ພາໄປດູກ່ອນຕັດສິນໃຈ ເພິ່ນວ່າເນາະ. ພາໄປເບິ່ງຫ້ອງກ່ອນຊິຕັດສິນໃຈ ວ່າຊັ້ນຊະ. ກໍເລີຍວ່າ ໂອເຄ ຕັດສິນໃຈໄປເບິ່ງກ່ອນ ເພາະວ່າຫ້ອງນີ້ກະ ມັນເປັນຫ້ອງໃກ້ເຊັນທຣັນທີ່ສຸດແລ້ວ ຍ່າງໄປເຮັດວຽກສະບາຍ ວ່າຊັ້ນຊະ. ກໍເລີຍຍ່າງຂຶ້ນໄປເບິ່ງ ກໍຢູ່ຊັ້ນ 2 ເນາະພີ່ນ້ອງ. ເຂົ້າໄປກະ ເຂົ້າໄປມັນກະມີກິ່ນເນາະພີ່ນ້ອງ ກິ່ນແບບບໍ່ເພິ່ງປະສົງເນາະ ແຕ່ວ່າສະອາດ ເພາະວ່າເພິ່ນຣີໂນເວດເບິດ ແບບວ່າຊັກໂຄກ ອ່າງລ້າງມື ອະໄລປ່ຽນເບິດເນາະ. ກໍເລີຍຄຸຍກັນກັບແຟນວ່າ ເອົາເນາະວ່າ ຖ້າເຮົາບໍ່ຢູ່ນີ້ ເຮົາກໍບໍ່ມີບ່ອນໄປແລ້ວ ວ່າຊັ້ນ. ແຟນກໍເລີຍວ່າ ໂອເຄ ກໍເລີຍໂອເຄ ແລ້ວກະໃນມື້ນັ້ນກະເຂົ້າໄປຢູ່ເລີຍພີ່ນ້ອງ ເຂົ້າໄປຢູ່ ແລ້ວກະເຮົາກະໄດ້ ມື້ນັ້ນນະ ນ້ອງນ້ອຍນະໄຫ້ເບິດມື້ພີ່ນ້ອງ. ຖ້າບໍ່ມີນ້ຳເພັດນະ ບໍ່ຮູ້ວ່ານ້ອງນ້ອຍຊິເປັນແນວໃດ. ນ້ຳເພັດວ່າ ບໍ່ເປັນຫຍັງວ່າ ຕ່າງເວົ້າກໍຕ່າງໄຫ້ເນາະມື້ນະ. ດຽວເຮົາກໍຫາເອົາໃໝ່ວ່າ ມັນຊິເສຍໄປກໍບໍ່ເປັນຫຍັງວ່າ ແຕ່ວ່າເອົາຊີວິດໃຫ້ລອດດີກວ່າ. ແຕ່ວ່າເອື້ອຍນ້ຳ ທີ່ເພິ່ນເຮັດວຽກຢູ່ຫັ້ນ ເພິ່ນໂທມາມື້ນະ ໂທມາຖາມມື້ນັ້ນເລີຍ ຕອນ 4 ທຸ່ມ ເພິ່ນກໍໂທມາຖາມ ເປັນຈັ່ງໃດນ້ອງວ່າ ໄດ້ຍິນອັນອີນາຍນີ້ມາເວົ້າວ່າ ອັນ ເວົ້າວ່າ ອັນໃຫ້ເງິນຊຸມນ້ອງນະ ໄປແລ້ວວ່າ. ນ້ອງນ້ອຍກໍເລີຍວ່າຕົກໃຈວ່າ ເອົ້າ ອັນນີ້ຄືຄົນຢູ່ໃນຮ້ານທີ່ທຳງານ? ແມ່ນ ຄົນຢູ່ໃນຮ້ານ ພະນັກງານເວົ້າວ່າ ເຈົ້າຂອງຮ້ານນະໃຫ້ເງິນນ້ອງນ້ອຍໄປແລ້ວວ່າ ໄລ່ໃຫ້ມັນໜີໄປແລ້ວວ່າ. ກໍເລີຍວ່າ ເອື້ອຍເອີຍວ່າ ເຮົາຂໍສາບານເລີຍ ເຮົາບໍ່ໄດ້ເງິນຈັກບາດມື້ນີ້ຫະ ມັນບໍ່ໃຫ້ເຮົາແມ້ແຕ່ບາດດຽວ. ສະແດງວ່າເພິ່ນນະຢາກເປັນຄົນດີຕໍ່ໜ້າຜູ້ອື່ນພີ່ນ້ອງ. ເວົ້າວ່າໃຫ້ເງິນເຮົາລະໃຫ້ໄປແລ້ວ ແລະຄົນອື່ນລະເຊື່ອແລ້ວຕອນນີ້ນະ. ນ້ອງນ້ອຍກໍເລີຍວ່າໃຫ້ເຈົ້າໄປເວົ້າສູ່ອັນ ຄັນຄົນອື່ນຖາມໃນຮ້ານລະເວົ້າວ່າ ເພິ່ນຍັງບໍ່ໄດ້ຈ່າຍເງິນເຮົາເດີເອື້ອຍວ່າ ເຈົ້າຢ່າໄປເຊື່ອ ເພິ່ນຂູ່ ແລ້ວກະລົບຫຼັກຖານ ແມ່ນ ການເວົ້າ ແລ້ວກະສຽງທີ່ນ້ອງນ້ອຍອັດໄວ້ນະ ແມ່ນ ພີ່ນ້ອງ ລົບຫຼັກຖານທຸກຢ່າງເລີຍ ບໍ່ໃຫ້ເຮົາມີຫຼັກຖານ. ແມ່ນ. ກໍຄືເພິ່ນບໍ່ຈ່າຍເງິນ. ແມ່ນແລ້ວ. ເຮັດແນວໃດກໍບໍ່ຈ່າຍພີ່ນ້ອງ. ບໍ່ຈ່າຍ. ຂຶ້ນສຽງ ຂຶ້ນສຽງແບບຕະຄອກໃສ່ ຖ້າວ່ານ້ອງນ້ອຍບໍ່ຍອມເນາະ ບໍ່ຍອມໃຫ້ໄປລົບ ແລ້ວກໍບໍ່ຍອມເອົາພາສະປອດໃຫ້ເຂົາຖ່າຍຮູບເອົາ. ແມ່ນ. ເຂົາຊິບໍ່ປ່ອຍນ້ອງນ້ອຍ ນ້ອງນ້ອຍກໍເລີຍຍອມເພື່ອເອົາຊີວິດລອດ ໃຫ້ເຂົາລົບໄປເລີຍຫຼັກຖານ ເອົາຊີວິດໃຫ້ລອດແລ້ວກໍພໍພີ່ນ້ອງ. ແມ່ນ. ອັນຕະລາຍແຮງເນາະ ຄືວັນນີ້ແຫຼະນ້ອງນ້ອຍກໍບໍ່ໄດ້ບອກນ້ອງໂຕກຽວກັບແມ່ເນາະພີ່ນ້ອງ ຢ້ານແມ່ຫວາຮູ້ ແລະແມ່ຫວາເປັນຫ່ວງ ແມ່ຫວາຊິນອນບໍ່ຫຼັບພີ່ນ້ອງ. ແລະບັດນີ້ນ້ອງນ້ອຍນະ ຂໍເບີຕຳຫຼວດເນາະພີ່ນ້ອງ ເປັນ FC ນີ້ແຫຼະ ທີ່ເພິ່ນເປັນຕຳຫຼວດຢູ່ໄທ. ແມ່ນ. ພີ່ນ້ອງ ເປັນ ພັນຕຳຫຼວດ ພັນໂທເນາະພີ່ນ້ອງ ພັນໂທຕຳຫຼວດທີ່ວ່າຢູ່ໄທ ເປັນ FC ເຮົານີ້ແຫຼະ. ແມ່ນ. ເພິ່ນກໍເຄີຍມາຫາເຮົາຢູ່ບ້ານຢູ່ເຮືອນນີ້ພີ່ນ້ອງ ມາຢ້ຽມຢາມເນາະ ແລະນ້ອງນ້ອຍລະຂໍເບີເພິ່ນໄປ. ນ້ອງໂຕກຽວກໍເອະໃຈແລ້ວວ່າ ນ້ອງນ້ອຍຕ້ອງມີເລື່ອງແນ່ໆເລີຍ ເຖິງຂໍເບີຄຸນຕຳຫຼວດໄປເນາະພີ່ນ້ອງ. ແລະບັດນີ້ເພິ່ນລະຖາມນ້ອງໂຕກຽວວ່າ ນ້ອງນ້ອຍມີບັນຫາອະໄລຫຼືເປົ່າ ເຖິງໄດ້ມາຂໍເບີພໍ່. ກໍເລີຍວ່າເລົ່າໃຫ້ ກໍເລີຍວ່າ ໂອ້ ນ້ອງນ້ອຍເພິ່ນຢ້ານແມ່ ເພິ່ນຢ້ານແມ່ຮູ້ ຢ້ານແມ່ນອນບໍ່ຫຼັບ ວ່າເພິ່ນກໍເລີຍຍັງບໍ່ບອກ ດຽວເພິ່ນວ່າຊິໃຫ້ບອກພໍ່ ໃຫ້ຄຸນພໍ່ຮູ້ສາກ່ອນວ່າເລື່ອງລາວເປັນແນວໃດຫັ້ນນະ. ໂທໄປປຶກສາເພິ່ນ ແລ້ວກະເພິ່ນນະໄປກົມແຮງງານໃຫ້ຢູ່ໂຄລາດເນາະ. ແລະເພິ່ນລະໂທມາໃຫ້ກົມແຮງງານນະຄຸຍກັບນ້ອງນ້ອຍ ກົມແຮງງານແລະແນະນຳໃຫ້ນ້ອງນ້ອຍຫັ້ນໄປກົມແຮງງານຢູ່ທີ່ປິ່ນເກ້າ ຢູ່ຈະລັນເນາະ ຢູ່ປິ່ນເກ້າບ່ອນທີ່ນ້ອງນ້ອຍທຳງານຫັ້ນແຫຼະ. ແລະໄປລົງບັນທຶກປະຈຳວັນ ແລະກະໃຫ້ເພິ່ນນັ້ນພາໄປຮຽກຮ້ອງເອົາເງິນຄືນເນາະ. ແລະນ້ອງນ້ອຍລະຄິດວ່າ ຄັນນ້ອງນ້ອຍໄປນີ້ ຄັນເພິ່ນຕ້ອງໃຫ້ໄປເຈີກັບອີນາຍອັນນີ້ ເຈົ້າຂອງຮ້ານນີ້ ແລະ ອີນາຍອັນນີ້ ເວົ້າໄປເລີຍ ອີນາຍນີ້ ພີ່ນ້ອງ ເພິ່ນແບບເວົ້າບໍ່ດີກັບນ້ອງນ້ອຍ ມັກເວົ້າສຽງດັງ ແລ້ວກໍມັກເວົ້າຄຳທີ່ມັນຫຍາບຄາຍວ່າຊັ້ນຊະ. ເພາະນ້ອງນ້ອຍເຊື່ອວ່າກ້ອງວົງຈອນປິດຢູ່ຮ້ານ ແລະກະກ້ອງວົງຈອນປິດຢູ່ທີ່ຫ້ອງພັກ ເຂົາໄດ້ລົບເບິດແລ້ວພີ່ນ້ອງ. ນ້ອງນ້ອຍກໍເລີຍບໍ່ຢາກໄປກົມແຮງງານ ຍ້ອນວ່າເຮົານັ້ນບໍ່ມີຫຼັກຖານ ພີ່ນ້ອງເອີຍ. ແລະກະຫຼັງ ສົມມຸດວ່າເລື່ອງນີ້ຈົບເນາະ ເຂົາກໍຊິສາວມາເຖິງເລື່ອງແບບ ເລື່ອງທີ່ຕອນເຮົາເຮັດງານຕອນນັ້ນຫັ້ນບໍ່ມີໃບອະນຸຍາດເນາະ MOU. ຕອນເຮົາເຮັດ ຄືໄປແລກໆນະ ບໍ່ມີໃຜເຮັດ MOU ເລີຍພີ່ນ້ອງ ຢ້ານຢູ່ບໍ່ໄດ້ ກໍຕ້ອງເຮັດງານໄປປະມານ 2 ເດືອນຫາ 3 ເດືອນເຖິງຊິເຮັດ ເພາະວ່າຫຍັງ ກໍຄືແບບນີ້ແຫຼະ ເຮັດໄປກໍເຂົາຊິຍຶດພາສະປອດເຮົາໄວ້. ແມ່ນ. ຖ້າເຮັດ MOU ນະພີ່ນ້ອງ ຖ້າມຶງໄມ່ເອົາພາສະປອດໃຫ້ກູ ກູກໍໄມ່ເຊັນຮັບຮອງໃບ MOU ໃຫ້ມຶງ ພີ່ນ້ອງ. ແບບນີ້ໄດ໋ ປະມານນີ້ ຖ້າເຮົາເຮັດເລີຍ ຖ້າເຮົາຕ້ອງລໍໃຫ້ເຮົາໝັ້ນໃຈກ່ອນປະມານ 2-3 ເດືອນວ່າ ນາຍຈ້າງດີໄໝ ເຖິງຈະທຳ MOU ພີ່ນ້ອງ. ນາຍຈ້າງ ອັນນີ້ບໍ່ຈ່າຍເງິນ ບໍ່ຄ່ອຍດີປານໃດພີ່ນ້ອງເອີຍ ແບບລູກນ້ອງ ຖ້ານາຍຈ້າງດີ ບໍ່ມີລູກນ້ອງຄົນໃດເວົ້າລັບຫຼັງເນາະ. ແຕ່ກະຫຼາຍໆຄົນກະເຄີຍເວົ້າສູ່ນ້ອງນ້ອຍຟັງຢູ່ວ່າ ນາຍຈ້າງຄົນນີ້ເປັນແນວໃດເນາະ. ເຮົາກະຫຼຸດພົ້ນມາໄດ້ແລ້ວພີ່ນ້ອງ. ໃນມື້ນີ້ຈິດໃຈນ້ອງນ້ອຍກະດີຂຶ້ນມາຫຼາຍເນາະ ຈັກມາກ້າເວົ້າສູ່ພີ່ນ້ອງ FC ໄດ້ຟັງ. ແຕ່ຖ້ານ້ອງນ້ອຍຢູ່ໄທ ນ້ອງນ້ອຍກະບໍ່ກ້າເວົ້າພີ່ນ້ອງ ເພາະວ່າ ແມ່ນ ເຮົາຢ້ານເກີດອັນຕະລາຍ ບາງທີເຂົາຈ້າງຄົນມາຂ້າເຮົາເນາະ ແບບເຂົາຢ້ານເຮົານີ້ເອີ່ຍປາກເຖິງຮ້ານຂອງເຂົາ ແລ້ວໃຫ້ເຂົາແບບເສຍຊື່ສຽງຫັ້ນນະ ປະມານນີ້. ແຕ່ເຮົາກໍບໍ່ໄດ້ເອີ່ຍດອກພີ່ນ້ອງ. ເຮົາບໍ່ເອີ່ຍດອກພີ່ນ້ອງເອີຍ ມັນແລ້ວກໍແລ້ວ ກໍແລ້ວໄປ. ຖ້າເຂົາເຮັດກັບເຮົາໄດ້ ຖ້າເຂົາມີຄວາມສຸກກໍເຮັດໄປຊະພີ່ນ້ອງ. ເອົາແບບນີ້ຊະພີ່ນ້ອງເອີຍ ເພື່ອຄວາມປອດໄພຂອງພີ່ນ້ອງທຸກຄົນເນາະ ທີ່ໄປເຮັດງານຢູ່ໄທ ກະໃຫ້ເຮັດ MOU ພີ່ນ້ອງ ເພື່ອແບບວ່າໃຫ້ກົດໝາຍຄຸ້ມຄອງເຮົາພີ່ນ້ອງເອີຍ. ແມ່ນ. ຄືບາງຄົນເນາະ ໄປເຮັດງານຫຼາຍປີຫັ້ນນະ ກະເຮັດຊະ ຖ້າວ່າໝັ້ນໃຈແລ້ວກັບນາຍຈ້າງເນາະ ຖ້າວ່າເຮົາເຮັດແລ້ວແຫຼະ ຫ້າມໃຫ້ຍຶດພາສະປອດເຮົາເດັດຂາດພີ່ນ້ອງ. ແມ່ນ. ເພາະວ່າຕອນນີ້ຫາມີເອື້ອຍເນາະ ເອື້ອຍທີ່ເອື້ອຍໝີນະ ເພິ່ນເຄີຍທຳງານຕອນຢູ່ລາວນຳນະພີ່ນ້ອງ. ເອື້ອຍໝີເພິ່ນເປັນແມ່ບ້ານຢູ່ລາວ ແລະເອື້ອຍນີ້ກໍເປັນແມ່ບ້ານ ແລະຕໍ່ມານາຍຈ້າງຄົນລາວຢູ່ປະເທດລາວນີ້ນະ ເພິ່ນຍ້າຍໄປຕ່າງປະເທດ ແລະເອື້ອຍຄົນນີ້ນະ ເພິ່ນຕົກງານເນາະ ເອື້ອຍຄົນລາວ ເປັນຄົນລາວແຫຼະ. ຕອນນີ້ນະ ເພິ່ນໄປເຮັດງານຢູ່ໄທ ແລະບໍ່ມີ MOU ພີ່ນ້ອງ ຖືກນາຍຈ້າງໃຊ້ງານຢ່າງໜັກ ແບບບໍ່ໄດ້ພັກຜ່ອນເລີຍ. ຖ້າແກທຳງານໄມ່ເສັດ ໄມ່ຕ້ອງນອນ ໄມ່ຕ້ອງກິນຂ້າວ ປະມານນີ້ຫັ້ນນະພີ່ນ້ອງ. ນ້ອງໂຕກຽວກໍຄິດຢູ່ໄດ໋ ຊິໃຫ້ເອື້ອຍໝີລອງຕິດຕໍ່ໄປທາງເອື້ອຍເພິ່ນ ແລະວ່າເປັນແນວໃດ ເອື້ອຍໄຫວຢູ່ບໍ່? ເພາະວ່າອາຍຸເພິ່ນກໍ 40 ກວ່າປີແລ້ວພີ່ນ້ອງ ປະມານ 40 ປາຍປີ ເອື້ອຍນີ້ຫາ ທີ່ວ່າເອື້ອຍໝີເຄີຍເຮັດງານນຳ ແລະເພິ່ນຢູ່ໄທຕອນນີ້ຫາ ເພິ່ນມີແຕ່ພາສະປອດ ແລະນາຍຈ້າງນະຍຶດພາສະປອດເພິ່ນໄວ້ເນາະ ແລະວ່າຖ້າທຳງານໄມ່ເສັດນະ ໄມ່ຕ້ອງກິນຂ້າວ ເອົາຕຳຫຼວດໄປຈັບເລີຍ ແກທຳງານໃຫ້ເສັດ ແບບນີ້ຫັ້ນນະພີ່ນ້ອງ ແກຕ້ອງທຳງານໃຫ້ເສັດວັນນີ້ວ່າ. ບັດນີ້ນະ ລາວເລົ່າສູ່ເອື້ອຍໝີຟັງເນາະພີ່ນ້ອງວ່າ ແຕ່ລະມື້ຫາ ເພື່ອລາວຊິເຮັດງານເສັດເນາະພີ່ນ້ອງ ບໍ່ໄດ້ພັກບໍ່ໄດ້ຜ່ອນ ປະມານຕີ 1 ຕີ 1 ຕີ 2 ເພື່ອຊິໄດ້ນອນ. ຄືເຮັດງານເປັນງານແມ່ບ້ານເດີພີ່ນ້ອງ ເພິ່ນນາຍຈ້າງນະຍຶດພາສະປອດໄວ້ ແລ້ວກະເພິ່ນນະເຮັດທຸກຢ່າງເລີຍ ພາຍໃນກັບ ກ່ຽວກັບຊັກຜ້າ ລີດຜ້າ ເຮັດກັບເຂົ້າ ທຳຄວາມສະອາດພີ່ນ້ອງ ເຮັດຫຼາຍຢ່າງແຮງ. ຖ້າທຳງານໄມ່ເສັດນີ້ຄືໄມ່ໃຫ້ພັກຫັ້ນນະ ປະມານນີ້. ຖ້າເປັນກໍລະນີນີ້ ເຮົາສາມາດຮ້ອງກົມແຮງງານໄດ້ ແຕ່ວ່າລາວຍັງໄມ່ມີ MOU ຮ້ອງໄດ້ຢູ່ບໍ່ພີ່ນ້ອງ? ຮ້ອງໄດ້ ຮ້ອງໄດ້ບໍ່? ກໍຢາກປຶກສາພີ່ນ້ອງຢູ່ວ່າ ຖ້າຍັງໄມ່ມີອັນໃບ MOU ຫັ້ນນະ ເຂົ້າໄປອ່ານເບິ່ງຢູ່ໃນອັນກົມແຮງງານນະ ເພິ່ນເວົ້າວ່າ ຖ້ານາຍຈ້າງຍຶດພາສະປອດເຮົານະ ນາຍຈ້າງມີຂໍ້ຫາກັກຂັງເຮົາ ບໍ່ໃຫ້ເຮົາໄປໃສ. ອັນນີ້ຫາກັກຂັງ ຖືວ່າປ້າ ເວົ້າແລ້ວຂົນລຸກ ເວົ້າແບບ ເຄີຍເຫັນໂຄສະນາອັນໜຶ່ງເນາະ ທີ່ເພິ່ນເຮັດວ່າ ອັນ ຄ້າຍໆວ່າ ອັນ ກັກຂັງແຮງງານຄົນລາວ ຄົນຕ່າງຊາດຫັ້ນນະພີ່ນ້ອງ ເພິ່ນເຮັດເປັນອັນໂຄສະນາຂຶ້ນມາເລີຍ ນ້ອງເຫັນບໍ່? ເຫັນ. ທີ່ວ່າຍຶດພາສະປອດໄວ້ແລ້ວໃຊ້ແຮງງານໜັກຫັ້ນນະພີ່ນ້ອງ. ອັນນີ້ກໍຄ້າຍໆດຽວເລີຍວ່າ ໃຊ້ແຮງງານໜັກ ແລ້ວກໍຍຶດພາສະປອດໄວ້ ຄ່າແຮງກໍບໍ່ໄດ້ສູງ ຄ່າແຮງແມ່ນ 8,000 ໜຶ່ງບໍ່ນ້ອງ? ລືມບອກ FC ວ່າ ດຽວຊິໄປປຶກສາຖາມເອື້ອຍໝີ. ລືມບອກ FC ວ່ານ້ອງນ້ອຍໂດນໂກງເງິນຄ່າແຮງໄປເທົ່າໃດເນາະ. ສອງຄົນເນາະ ນ້ອງນ້ອຍກັບນ້ຳເພັດ ແລ້ວກະລວມທັງເງິນຄ່າປະກັນເນາະ ທີ່ເຂົາບໍ່ໃຫ້ເຮົາ ກໍຄືເປັນເງິນຢູ່ທີ່ 12,420 ບາດພີ່ນ້ອງ. ລວມລາຄາອັນ 3,600 ລວມແລ້ວ 12,420 ບາດພີ່ນ້ອງ. ບໍ່ໄດ້ຈັກບາດມື້ນັ້ນກໍໄດ້ ເຮັດງານໃຫ້ເຂົາລ້າໆ ເສຍທັງແຮງ ເສຍທັງສຸຂະພາບຈິດພີ່ນ້ອງເອີຍ. ຊ້ຳບໍ່ໜຳໄປປະກາດໃຫ້ຄົນຢູ່ໃນຮ້ານຂອງຕົວເອງວ່າ ຈ່າຍຄ່າແຮງມັນແລ້ວ ໄລ່ມັນໜີ ໄລ່ມັນໄປທຳງານທີ່ອື່ນແລ້ວ ໄລ່ມັນ ເສດຫົວມັນແລ້ວ ວ່າຊັ້ນຊະ. ຄືຢຽບຄົນອື່ນໃຫ້ຕົວເອງດູສູງສົ່ງ ພີ່ນ້ອງ ແບບນີ້ຊະ. ປາດໂທ້ ຄົນແບບນີ້ເນາະ. ໂຕກຽວ ໂຕນ້ອງນ້ອຍກໍໄດ້ສົ່ງໃຫ້ໂຕກຽວເບິ່ງແລ້ວວ່າເຈົ້າຂອງຮ້ານແມ່ນໃຜເນາະ ໜ້າຕາເປັນແນວໃດ. ຖ້າຜູ້ໃດຢາກຮູ້ວ່າຮ້ານຫຍັງກໍໄປເບິ່ງຢູ່ໃນອັນຄລິບສັ້ນນ້ອງນ້ອຍຫັ້ນນະ ຄລິບເກົ່າໆຊະ ທີ່ນ້ອງນ້ອຍຕຳສົ້ມຕຳຫັ້ນ. ໄປເບິ່ງຄລິບເກົ່າຊະ. ເຮົາບໍ່ໄດ້ເວົ້າດອກວ່າຮ້ານໃດເນາະ. ແມ່ນ. ໂອ້ຍ ພີ່ນ້ອງເອີຍ ຕັ້ງແຕ່ຮູ້ຂ່າວຂອງນ້ອງນ້ອຍເນາະ ຕອນທີ່ອັນນ້ອງນ້ອຍບອກນ້ອງໂຕກຽວວ່າ ນ້ອງໂຕກຽວສັນຍາກັບນ້ອງນ້ອຍວ່າຊິບໍ່ບອກແມ່ເດັດຂາດເນາະພີ່ນ້ອງ. ນ້ອງນ້ອຍກໍເລີຍເລົ່າໃຫ້ຟັງ ນ້ອງໂຕກຽວກໍປ້າສົງສານນ້ອງນ້ອຍພີ່ນ້ອງ ອີ່ຕົນນ້ອງນ້ອຍແຮງ ກັບຕ້ອງໄປເຈີນາຍຈ້າງແບບນີ້ ຖືກນາຍຈ້າງກັກຂັງ ແບບວ່າຂັງໄວ້ ຖ້າວ່າໄມ່ຍອມ ກູກໍຈະຂັງມຶງໄວ້. ແມ່ນ ຫັ້ນນະ ເຮົາອອກມາ ກູກໍຈະໄມ່ປ່ອຍມຶງໄປ ແບບນີ້ຫັ້ນນະພີ່ນ້ອງ. ເວົ້າກູມຶງເລີຍເນາະນ້ອງເນາະ. ແມ່ນ ນ້ອງນ້ອຍເລົ່າໃຫ້ຟັງຕອນນະຄະ ນ້ອງໂຕກຽວ ຕອນທີ່ນ້ອງນ້ອຍໄດ້ງານໃໝ່ແລ້ວ ຄືບາງຄົນເພິ່ນກໍເວົ້າວ່າ ນ້ອງນ້ອຍທຳໄມຍ້າຍງານບ່ອຍຈັງ ນ້ອງນ້ອຍທຳໄມຈະກັບບ້ານອີກແລ້ວ. ເພາະສະນັ້ນຢ່າເວົ້າໃສ່ນ້ອງນ້ອຍເດີພີ່ນ້ອງ. ເຫັນບອກວ່າທຸກຢ່າງມີເຫດແລະຜົນສະເໝີເນາະພີ່ນ້ອງ. ຄືຕອນທີ່ເກີດເຫດການໄຟໄໝ້ນະ FC ເພິ່ນຍັງເວົ້າເລີຍວ່າ ອ້າວ ໄມ່ໄດ້ທຳງານຢູ່ແຖວນັ້ນແລ້ວເຫລອ? ຢູ່ແຖວລາດພ້າວເຫລອ? ເຫັນຕອນນັ້ນໄມ່ໄດ້ທຳງານແຖວນີ້ໄມ່ໃຊ່ເຫລອ ວະ. ຄືນ້ອງນ້ອຍຍ້າຍງານມາ ຫວ່າງຢູ່ຫ້າງອັນ ອິດວິວຫັ້ນເນາະ ເປັນແຖວລາດພ້າວເນາະນ້ອງເນາະ. ລາດພ້າວ. ເອີ ແຖວລາດພ້າວ. ແລະແມ່ເພິ່ນກໍຮູ້ແຕ່ວ່າຢູ່ແຖວລາດພ້າວ ແລະແມ່ເພິ່ນກໍເປັນຫ່ວງ ເປັນຫ່ວງ. ມີຄົນຄອມເມັນວ່າ ທຳງານທີ່ໜຶ່ງ ກໍມາເກາະກະແສທີ່ໜຶ່ງຫັ້ນນະພີ່ນ້ອງ. ເບິ່ງໃຫ້ມັນຄັກໆກ່ອນເດີ ຈັ່ງເວົ້າຫຍັງກໍໄດ້ເນາະ. ແມ່ນ. ແຕ່ວ່າບອກນ້ອງນ້ອຍສະເໝີວ່າຢ່າໄປໃສ່ໃຈກັບຄອມເມັນທີ່ບໍ່ດີເນາະພີ່ນ້ອງ. ຄົນໃຫ້ກຳລັງໃຈເຮົາກໍຫຼາຍ. ແມ່ນ. ໂຕໃດທີ່ບໍ່ດີກໍບໍ່ຕ້ອງເກັບມາໃສ່ໃຈ ເພາະວ່າເຮົາຫ້າມ ເຮົາຫ້າມຄຳເວົ້າ ຫຼືວ່າຫ້າມໃຫ້ຄົນອື່ນມີມາລະຍາດໄມ່ໄດ້ຫັ້ນນະ. ບາງຄົນກະມັນແບບວ່າໄມ່ມີມາລະຍາດ ເຮົາກະຊິໄປຫ້າມຄົນບໍ່ມີມາລະຍາດຄອມເມັນກະບໍ່ໄດ້ຫັ້ນນະ ຄອມເມັນບໍ່ດີຫັ້ນນະ. ພີ່ນ້ອງກໍເລີຍບອກນົງນ້ອຍວ່າ ຢ່າໄປໃສ່ໃຈກັບຄອມເມັນໄມ່ດີ. ແມ່ນ ນົງນ້ອຍກໍປ່ອຍວາງໄດ້ຫຼາຍແລ້ວພີ່ນ້ອງເອີຍ ຕັ້ງແຕ່ນັ້ນເນາະ. ຄັນບໍ່ມີນ້ຳເພັດຢູ່ນຳ ນົງນ້ອຍຄືແຮ່ງຊິອັນຕະລາຍກວ່ານີ້ ເພາະວ່າເປັນຄົນໂຕຄົນດຽວເນາະພີ່ນ້ອງ ມັນກະຊິອັນຕະລາຍ. ຍັບຕອນນັ້ນ ອັນນີ້ຄືມີພະຍານເດ້ ມີພະຍານສອງຄົນ ສາມາດເປັນພະຍານໄດ້. ໃຊ່ ກໍເລີຍວ່າເພິ່ນບໍ່ກ້າລົງມືຫັ້ນນະ. ປ້າ ຖ້າລົງມື ນົງນ້ອຍວ່ານົງນ້ອຍຊິສູ້ສຸດຊີວິດມື້ນະ. ຕາຍໃຫ້ຕາຍໄປຂ້າງໜຶ່ງເລີຍພີ່ນ້ອງເອີຍ. ແຕ່ນົງນ້ອຍຄິດບໍ່ທັນວ່າ ນົງນ້ອຍຄືບໍ່ໂທ 191 ເນາະ ໃຫ້ຕຳຫຼວດໄດ້ຟັງນຳກັນ ແລ້ວເພິ່ນກໍຊິມາຊ່ອຍເຮົາຫັ້ນນະ. ກໍຢ່າເຂົາອັນນັ້ນອີກ. ນົງນ້ອຍຄິດວ່າຖ້າເຂົາເອົາຕຳຫຼວດມາອີ່ຫຼີໃນມື້ນັ້ນນະ ນົງນ້ອຍຍອມກັບປະເທດພີ່ນ້ອງ ຄະແນນເອົາຄວາມຜິດຄົນນີ້ໄດ້. ແຕ່ກໍບໍ່ມາຈັກເທື່ອ ເປັນພຽງຂໍ້ອ້າງເນາະ ຂໍ້ອ້າງ ແບບ ຂູ່ຫັ້ນນະ ແບບຂູ່ເຮົາ ຢາກໃຫ້ເຮົາຢ້ານ. ກໍຢ່າດອກພີ່ນ້ອງ ກໍເລີຍວ່າ ເອົາຊີວິດໃຫ້ລອດກໍພໍ ບອກນົງນ້ອຍ. ຄົນອື່ນຊິບໍ່ເຫັນກັນ ພຸ້ນ ເທວະດາເພິ່ນກໍເຫັນ ຟ້າມີຕາພີ່ນ້ອງເນາະ. ມັນຕາຍໄປ ມັນກໍເອົາໄປນຳບໍ່ໄດ້ດອກ ເງິນທີ່ໂກງເຮົານະພີ່ນ້ອງ. ແມ່ນ ອັນນີ້ກໍເປັນການມາແຊປະສົບການທຳງານຢູ່ກຸງເທບຂອງນົງນ້ອຍເນາະພີ່ນ້ອງ. ບາດນີ້ກໍນົງນ້ອຍກັບມາບ້ານແລ້ວ ນ້ອງໂຕກຽວກໍຮູ້ສຶກສະບາຍໃຈເນາະ ຄືແມ່ນວ່າເພິ່ນກໍເປັນຫ່ວງນົງນ້ອຍພີ່ນ້ອງ ເປັນຫ່ວງ ເປັນຫ່ວງ. ທຳອິດນະວ່າຄຸຍກັນກັບນ້ຳເພັດວ່າພຸ້ນລະ ສິ້ນປີ ສິ້ນປີວ່າຊິພາກັນກັບຕ່າວບ້ານ ເພາະວ່າທາງຮ້ານນັ້ນເພິ່ນກໍຫາເປີດໃໝ່ຫວ່າງມື້ທີ່ນົງນ້ອຍໄປເຮັດເລີຍ. ກໍເລີຍວ່າເພິ່ນຊິຍຸບຮ້ານຫັ້ນນະ. ເພິ່ນມີສັນຍາແຕ່ 3 ເດືອນ ຈະຍຸບຮ້ານຕົງນັ້ນ ຈະໝົດສັນຍາແລ້ວຫັ້ນນະ ເພິ່ນຊິຍຸບຮ້ານບ່ອນນັ້ນເນາະ. ແຕ່ເພິ່ນກໍມີແຜນຊິຫຼຸດພະນັກງານລົງໃຫ້ເຫຼືອສອງຄົນເນາະ ເພິ່ນວ່າ. ເຮົາກໍເລີຍວ່າ ເອີ ຕັດສິນໃຈອອກ ລາຍຈ່າຍ ເອົ້າ ຄືສົມມຸດວ່າເຮົານີ້ລາຍຈ່າຍສູງ ແລ້ວເຮົາຍັງຊິເອົາໄວ້ຢູ່ບໍ່ລະພະນັກງານເນາະ. ເພິ່ນກໍຕ້ອງຫຼຸດພະນັກງານລົງ ເຮົາກໍບໍ່ໄດ້ວ່າຫຍັງພີ່ນ້ອງ. ບັດນີ້ຮູ້ເຫດລະຜົນແລ້ວພີ່ນ້ອງເນາະ ເປັນຫຍັງນົງນ້ອຍຄືກັບບ້ານ ເປັນຫຍັງນົງນ້ອຍຄືຍ້າຍງານເນາະພີ່ນ້ອງ. ກະເບິ່ງຄລິບນີ້ໃຫ້ຈົບກ່ອນເດີ ຈັ່ງຄອມເມັນ ແມ່ນ ພີ່ນ້ອງ. ບັດນີ້ກໍຮູ້ເຫດລະຜົນແລ້ວເນາະ. ນົງນ້ອຍມາບ້ານກໍຊິມາລ້ຽງກົບ ລ້ຽງໄກ່ ລ້ຽງປາພີ່ນ້ອງ. ຄືເຮົາ ນົງນ້ອຍກຳລັງແບບ ເພິ່ນເອີ້ນຫຍັງ ຕຽມການເນາະ ຕຽມ ບໍ່ ຕຽມພື້ນທີ່ ຕຽມພື້ນທີ່ ຕຽມນັ້ນຕຽມນີ້ ແລ້ວກະຢາກເປັນເຈົ້າຂອງສວນໝາກໄມ້ພີ່ນ້ອງ. ສວນໝາກໄມ້ແບບປະສົມປະສານຫັ້ນນະ ເພາະວ່າ ຄ່ອຍໆເຮັດໄປ. ໝາກໄມ້ທີ່ນົງນ້ອຍໄດ້ປູກນະ ກຳລັງອອກຜົນຜະລິດພີ່ນ້ອງ. ກໍເລີຍວ່າຮູ້ສຶກຊື່ນບານຢູ່ໃນໃຈເນາະ. ຄືນົງນ້ອຍກັບມາບ້ານກະມາລ້ຽງແມ່ຊ່ອຍນ້ອງໂຕກຽວນີ້ແຫຼະພີ່ນ້ອງ ມາຖ່າຍຄລິບຫາເງິນ ແລ້ວກໍລ້ຽງແມ່ໄປດ້ວຍກັນນີ້ແຫຼະພີ່ນ້ອງເອີຍ. ນ້ອງໂຕກຽວກະ ຄັນນົງນ້ອຍ ຕອນທີ່ນົງນ້ອຍບໍ່ຢູ່ ນ້ອງໂຕກຽວກະ ພີ່ນ້ອງ ແບບວ່າຊີ້ນໜັງບໍ່ໄດ້ປົງພີ່ນ້ອງເອີຍ ວຽກຫຼາຍແຮງ. ໂຕກຽວກໍຄິດຮອດນົງນ້ອຍຢູ່ບໍ່? ເອີ ຄິດຮອດຢູ່ ເພາະວ່າບໍ່ມີໃຜເຮັດວຽກຊ່ອຍພີ່ນ້ອງ. ຕອນນັ້ນທີ່ນົງນ້ອຍມາກະແມ່ປ່ວຍເນາະ ບັດນີ້ແມ່ຫາຍ ນົງນ້ອຍໄປອີກ ນ້ອງໂຕກຽວກະບໍ່ແມ່ນບໍ່ເມື່ອຍໄດ໋ພີ່ນ້ອງ ແບບວ່າເຮັດວຽກເຮືອນວຽກຊານລ້ຽງແມ່ເນາະ ຄົນຜູ້ດຽວນະພີ່ນ້ອງ ຊີ້ນໜັງບໍ່ໄດ້ປົງເລີຍ. ຄືລະບາຍສູ່ນົງນ້ອຍຟັງວ່າ ກິນເຂົ້າກໍບໍ່ແຊບ ເຮັດວຽກເມື່ອຍ ບໍ່ມີໃຜຊ່ອຍ ພີ່ນ້ອງເອີຍ ລ້ຽງແມ່ເນາະ ຫາເງິນຖ່າຍຄລິບແດ່ ຄິດຄອນເທັນແດ່ ເຮັດວຽກເຮືອນວຽກຊານແດ່ ເຮັດໄຮ່ເຮັດນາ ລ້ຽງງົວໃຫ້ແມ່ຫວາ ລ້າງຖ້ວຍ ໜຶ້ງເຂົ້າ ເຮັດກິນ ເຮັດອີ່ຫຍັງຫຼາຍຢ່າງພີ່ນ້ອງເອີຍ. ແມ່ນ. ບັດນີ້ແມ່ຫວາພັດເຖົ້າແກ່ແລ້ວກະ ມັນກະແບບວ່າຄົນຢູ່ນຳກັນເນາະພີ່ນ້ອງ ກໍຕ້ອງມີແບບວ່າ ລີ້ນກັບຟັນຫັ້ນນະພີ່ນ້ອງ. ເອີ ມັນກະກົດດັນ ບາດນີ້ຄຽດ ບາດນີ້ພີ່ນ້ອງເອີຍ. ນ້ອງໂຕກຽວກໍປ້າ ທັງເມື່ອຍ ທັງວຽກທັງງານ ພັດຍັງເມື່ອຍນຳ ແບບເຮົາບໍ່ມີເອເນີຈີໃນການຖ່າຍຄລິບຫັ້ນນະພີ່ນ້ອງ. ແມ່ນ ທັງເມື່ອຍວຽກເມື່ອຍງານແດ່ ພັດມັນບໍ່ມີເອເນີຈີຫັ້ນນະພີ່ນ້ອງ ອີ່ຫຍັງຫຼາຍໆຢ່າງ ກໍເລີຍວ່າ ເອີ ນົງນ້ອຍມາບ້ານກໍດີຄືກັນ ຈັ່ງໄດ້ມາຫາຄິດຄອນເທັນ ແລ້ວກະຫາເງິນຖ່າຍຄລິບຊ່ອຍກັນ ນ້ອງໂຕກຽວຈັ່ງບໍ່ເມື່ອຍປານໃດພີ່ນ້ອງ. ພໍດີວ່າມັນຄ້ອງຈອງກັນເນາະ ກັບນ້ຳເພັດກະໃຈຕົງກັນພີ່ນ້ອງ. ເພິ່ນເວົ້າວ່າ ເພິ່ນນະຊິຫາເງິນຈັກສິ້ນປີ ສົມມຸດວ່າເພິ່ນບໍ່ໄດ້ເຈີນ້ອງນ້ອຍຫັ້ນນະ ສິ້ນປີແລ້ວເພິ່ນຊິເມືອລ້ຽງກົບລ້ຽງໄກ່ຢູ່ບ້ານ ເພິ່ນວ່າ. ກໍເລີຍວ່າຫົວໃຈມັນຕົງກັນ ເພາະວ່າເພິ່ນໄປທຳງານຢູ່ໄທຕັ້ງແຕ່ອາຍຸ 18 ປີພີ່ນ້ອງ ຢູ່ບຶງການ ຢູ່ສາກົນ ແລ້ວກະມາເຮັດງານນຳອ້າຍນີ້ເນາະ. ເມື່ອຍແລ້ວເພິ່ນວ່າ ເພາະວ່າແຕ່ກ່ອນເພິ່ນຫາເງິນເຮັດເຮືອນນະພີ່ນ້ອງ. ເຮັດເຮືອນແລ້ວ ແລ້ວກໍເພິ່ນກໍຢາກອອກມາໃຊ້ຊີວິດຂອງຕົວເອງເນາະ ກໍເລີຍວ່າຊວນເພິ່ນມາເຮັດມາຫານຳກັນພີ່ນ້ອງວ່າ. ທາງຄອບຄົວເພິ່ນກໍຢາກໃຫ້ມາຢູ່ລາວ ເພາະວ່າຢູ່ໄທມັນອັນຕະລາຍເພິ່ນວ່າເນາະ. ມັນຄອງຈອງກັນເບິດທຸກຢ່າງ ກ່ຽວອັນຄ້າຍໆກັບເພິ່ນໄດ້ຄິດມາແລ້ວຫັ້ນນະພີ່ນ້ອງເນາະ. ກໍເລີຍວ່າຊິມາເຮັດມາຫາຢູ່ບ້ານເຮົາ ຕອນທີ່ເຮົາຍັງເຫັນແມ່ເປັນຄົນຢູ່ແຫຼະພີ່ນ້ອງ ເວົ້າຊັດເຈນ. ແມ່ນ. ເນາະ. ເພາະວ່າຄົນເຮົານັ້ນມັນບໍ່ແນ່ນອນພີ່ນ້ອງ ຊີວິດຄົນເຮົາ. ແມ່ນ. ບາງຄົນກໍ ຈັກຊິເອົາອີ່ຫຍັງຫຼາຍ ຄົນເຮົາອາຍຸບໍ່ໄດ້ຮອດ 100 ປີພີ່ນ້ອງ ຕາຍຕຸຍໄປກໍບໍ່ໄດ້ມີອີ່ຫຍັງໄປນຳເຮົາ ແບບວ່າໃຊ້ຊີວິດແລ້ວກໍໃຫ້ມັນໄດ້ພັກຜ່ອນພຽງພໍ ແລ້ວກໍພໍໄດ້ຢູ່ໄດ້ກິນພີ່ນ້ອງເອີຍ. ມີແຕ່ວ່າເຮືອນບໍ່ໄດ້ເຊົ່າ ເຂົ້າເຮົາກໍບໍ່ໄດ້ຊື້ ແລ້ວກໍຫາປູຫາປາກິນ ສ່ຳນີ້ກະ ນ້ອງນ້ອຍຄິດວ່າມັນຄືຄວາມສຸກທີ່ແທ້ຈິງພີ່ນ້ອງເອີຍ. ເຖິງວ່າບ້ານເຮົາມັນບໍ່ໄດ້ມີດອກເງິນແສນເງິນລ້ານຄືກຸງເທບກຸງໄທ ເຮົາກະຫາສິບຫາຊາວພໍໄດ້ກິນນີ້ລະພີ່ນ້ອງ. ບໍ່ໝິ່ນເງິນນ້ອຍ ບໍ່ຄອຍວາສະໜາເນາະ. ຢາກໃຫ້ພີ່ນ້ອງ FC ເຂົ້າໃຈແບບນີ້ພີ່ນ້ອງເອີຍ ບໍ່ຢາກໃຫ້ເວົ້າບັ່ນທອນຈິດໃຈກັນເນາະ. ເກີດເປັນມະນຸດຄືກັນ ເຈັບເປັນ ຕຸຍເປັນພີ່ນ້ອງເອີຍ. ຄືເບິ່ງໄປເບິ່ງຄລິບເກົ່າເນາະ ຊ່ວງນັ້ນທີ່ຕອນນ້ອງນ້ອຍຢູ່ ນ້ອງໂຕກຽວຫາໜ້າອ້ວນໆ ໜ້າແບບຫຸ່ນແບບອວບໆເນາະນ້ອງເນາະ ອວບໆ. ບາດມາຕັ້ງແຕ່ນ້ອງນ້ອຍບໍ່ຢູ່ເນາະ ນ້ອງໂຕກຽວຫາຜອມໆ ຄືຕອນນີ້ນະທີ່ເຫັນສ່ຳນີ້ຫາ ກິນວິຕາມິນເພີ່ມນ້ຳໜັກຢູ່ໄດ໋ພີ່ນ້ອງ ກິນແບບບາມື້ກິນ ພໍໃຫ້ກິນເຂົ້າແຊບພີ່ນ້ອງເອີຍ. ແບບວ່າມັນມີເລື່ອງໃຫ້ຄິດຫຼາຍຢ່າງ ເລື່ອງຫັ້ນເລື່ອງນີ້ຫັ້ນນະພີ່ນ້ອງ ແບບວ່າຢູ່ກັບແມ່ສອງຄົນເນາະ. ແມ່ນ. ມັນກະມີພາລະຫັ້ນນະພີ່ນ້ອງ ທັງຄ່າໃຊ້ຈ່າຍອີ່ຫຍັງແດ່ຫຼາຍຢ່າງ ທັງຄິດຄອນເທັນແດ່ ຖ່າຍຄລິບແດ່ ຖ່າຍຜູ້ດຽວ ພັດຖ່າຍມຸມນັ້ນມຸມນີ້ ພັດເຮັດວຽກເຮັດງານແດ່ ມັນລະເມື່ອຍບາດນີ້. ບໍ່ ເລື່ອງແບບນີ້ຫາ ມັນເປັນເລື່ອງລະອຽດອ່ອນ ຖ້າໃຜບໍ່ເຄີຍຢູ່ດູແລພໍ່ແມ່ນະ ຊິບໍ່ເຂົ້າໃຈ ພີ່ນ້ອງເອີຍ. ນ້ອງນ້ອຍເຂົ້າໃຈດີເລື່ອງນີ້ ແລ້ວກະນ້ອງນ້ອຍເຂົ້າໃຈໂຕກຽວທີ່ສຸດ. ນັ້ນແຫຼະ ນ້ອງນ້ອຍມາກະດີແລ້ວພີ່ນ້ອງ ບາດນີ້ຫາ ຄືສົມມຸດວ່ານ້ອງໂຕກຽວເນາະ ມີຄອບຄົວໄປ ອະນາຄົດກະໜ້າຈະໄດ້ເບິ່ງອະນາຄົດຫັ້ນແຫຼະພີ່ນ້ອງ ແຕ່ວ່າເຮົາກະຄິດໄວ້ເນາະ ຄິດໄວ້ ວ່າບາງທີກະອາດຈະຢູ່ນີ້ ບາງທີກໍອາດຈະມີຄອບຄົວແລ້ວກໍໄປຢູ່ທີ່ອື່ນຫັ້ນນະພີ່ນ້ອງ ກໍປະມານນີ້. ແມ່ນ. ເອົາ ພໍ່ແມ່ພີ່ນ້ອງ ເວົ້າຫຼາຍຢາຍຫ່າງເນາະມື້ນີ້ ເວົ້າ ຫວັງວ່າພີ່ນ້ອງ FC ຫຼາຍຄົນກໍໜ້າຈະເຂົ້າໃຈເຮົາເນາະ ໃນຄລິບນີ້ ເຮົາກໍຊິໄປຫາໜຶ້ງເຂົ້າໜຶ້ງນ້ຳ ເຮັດຢູ່ເຮັດກິນກໍໄດ້ພີ່ນ້ອງເອີຍ. ເອົາ ໂຕກຽວໄດ້ນ້ອງໄພ້ມາຢູ່ນຳກະເບົາໄປຫຼາຍເນາະ ໂຕກຽວເນາະ. ແມ່ນ ເພິ່ນມາຊ່ອຍນ້ອງໂຕກຽວພີ່ນ້ອງ ກະດີແລ້ວ ນ້ອງນ້ອຍໄດ້ຄູ່ເນາະ. ແມ່ນ ໄດ້ຄູ່ໄດ້ຄີງພີ່ນ້ອງເອີຍ. ບັດຕອນ ດີ ດີ ບັດຕອນນ້ອງນ້ອຍບໍ່ມີແຟນ ພັດມີຄົນມາເວົ້າໃສ່ນ້ອງນ້ອຍວ່າບໍ່ມີຄົນເອົາ. ບັດມີແຟນແລ້ວພັດວ່າໄປແນວນັ້ນແນວນີ້ອີກ. ໂອ້ຍ ໂດນແຫຼະ ເພິ່ນນຳ ດີແລ້ວ ເຈົ້າຊິໄປຄິດຫຼາຍ ມີຫາດີແລ້ວ ມີຫາດີແລ້ວພີ່ນ້ອງ ຄົນເຮົາຕ້ອງມີຄູ່ມີຄີງ ແມ່ນ ມີໝູ່ມີຄູ່ພີ່ນ້ອງເອີຍ. ແຕ່ວ່ານ້ອງໂຕກຽວບໍ່ມີໝູ່ກໍຢ່າ ໝູ່ແບບວ່າ ກໍໄມ່ໄດ້ສຳຄັນເທົ່າໃດ ແຕ່ວ່າຂໍແຄ່ມີແບບພີ່ນ້ອງນະ ພີ່ນ້ອງ ມີນ້ອງນ້ອຍ ມີນ້ຳເພັດ ມີແມ່ເນາະ ແມ່ນ ກໍດີແລ້ວ ແລ້ວ ມີແບບວ່າພີ່ນ້ອງເຮົາຫັ້ນນະ ພີ່ນ້ອງເອີຍ ມີເອື້ອຍນາງ ສາວສຸກ ແບບນີ້ຫັ້ນນະ ກໍພໍແລ້ວພີ່ນ້ອງເອີຍ. ເອົາ ຂໍຕົວໄປເຮັດຢູ່ເຮັດກິນກ່ອນເດີພີ່ນ້ອງເອີຍເນາະ ບາດນີ້ເນາະ. ສຳລັບຄລິບນີ້ເນາະ ຝາກພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນ ກົດໄລ ກົດແຊ ກົດຕິດຕາມ ແລະ ທີ່ສຳຄັນເລີຍພີ່ນ້ອງ ບໍ່ກົດຂ້າມໂຄສະນາເນາະ ເພື່ອເປັນການສະໜັບສະໜູນຄອບຄົວສາວລາວ ເຊໂນ ແຟມິລີ ເດີ. ພົບພໍ້ກັນໃໝ່ຄລິບໜ້າ. ສະບາຍດີ ສະບາຍດີ ບາຍບາຍ.